གཡག་གི་ནོ་གཡག་ག་གཡག་སྔོན་ལོ་ཟེར་ཁན་པོ་ནོ་ཡ། དེ་ཀུང་རི་མ་ན་ཀུང་རི་མ་ཕྲ་མོ་བཏགས་འདུག་ཡ། ཉན་ན་ནི་ལྷ་ཆང་པོ་ཁྱོག་སེ་མ་ན་སྣ་ལ་སྐར་ཉན་ན་སྐར་ཅན་ཆ་འདུག་ཡ་ལེ། མ་རོམ་པོ་གཏམ་ཞིག་ཐོག་ཚུ་ད་ཡི་ཟོ་ཅིག་མ་ན་འཛམ་བུ་གླིང་མི་ཀྱང་ཡིན་ཐོག་ཚུ་ཡ། གཡག་གཡག་ཁྲ་བོ་ཟེར་ནོག་གཡག་ཕ་ཏྲ་དོ་ལོ་ཟེར་ཁན་ད་མི་ནུག་ད་དག་ས་གཡག་ཁྲ་བོ་ནོག་ཡ་ལེ་དུ། དེ་དག་ས་རི་ཀེ་ན་སོང་པ་སང་ན་ཡུ་གི་རིན་ཧོ་ཟེར་ནོག་ཡ། ད་དུ་གི་རིན་ཧོ་སི་པོ། འོ་དེ་བ་ལང་ཅིག་དུ། ཡ་དེ་རིང་དེ་ནི་སང་མ་སྐོར་ལེ་ནོག་ཡ་ལེ་སང་མ། དེ་ནི་ཚེ་རིང་པི་ཀ་ཉེ་ལོ་ཆོས་སིལ་དེ་ནི་ང་ཅག་དེ་ཉི་མ་ལོག་སེ་ན་ཆོས་སི་ནོག་ད་རུ་ཙ་པི་ཤི་གོ་རེ་རིན་ཆོག་ཡ་ལེ། དེ་སང་མ་ནོག་ཡ། དེ་སང་མ་སྤགས་ལ་ཚང་མ་སྔ་ན་མར་ཁུ། དེ་དེ་ན་ཞོ། དེ་དེ་ན་ཚ་ཆུ། ཡ་དེ་ཚ་ཆུ་མ་དོན་ཀ་ན་ན་ཙུག་ཅི་ལོ། ཏ་ར། ཏ་ར་ཀོ་ཤོག་བཏང་སེ་མེར་མི་འདྲ་ཅོ་སོང་ཅེ་ཡང་མ་ས་ལ་བ་ས་ལ་བཏང་སེ་དུ་སྔན་མའི་ཁྲིམས་ལ་ཡ་ལེ། དང་དིང་ད་ཡང་ཉེན་མེད་ཏས་པ་ཟ་ཏྲ་ཁ་ཕ་ཏྲ་ཁ་ཟེར་ཁན་ཙག་བཏང་སེ་ཅོ་ནོག་པ་ཡ་ལེ། ད་ཆོས་པ་དིང་ད་རྒྱལ་གུར་ཅིག་འདུག་ཡ་ལེ། དེ་ནི་ཧྲམ་པེ་ཡུག་ཅིག་བཏང་ཁྱོང་ཨ་ལ། སིང་ཅིག་ཧ། དཀོན་མཆོག་གྲོད་པ་ལོ་ཁན་ཞིག་ཆ་ཆེན་པ་ཟིང་ཅིག་ཁྱོང་ཆ། མི་ནི་ཟིང་ཅིག་ཁྱོང་ན་འགྲིག་ཆག་པ། ཟིང་ཅིག་ཧོ་ཅི་ཆེ་ཅང་ག་ཆང་ལོག་ཅིག་དཀོན་མཆོག་ཅི་ཆེ་ནི་གྲོད་པ་གྲོད་པ་ནི་གྲོད་པ་ཤལ་ན་འགྲིག་ཆ་ནོག་ལ་དང་དིང་ཙ་པིག་ཙ་པིག་རིག་ཡ་དུ་ལྕགས་བརྒྱད་ནོག་འོ་ལྕགས་བརྒྱད་དང་ད་ངའི་ལྕགས་བརྒྱད་དེ་ཕྱིན་སྔན་མ་དེ་ནི་སྔན་མའི་ལྕགས་བརྒྱད་ནོག་ད་ང་དུ་ཀྲིང་ལུ་དང་དེ་དུས་ལ་བ་ལིང་དང་སེ་ང་དུ་སྒོ་འཛོམ་འདུག་ད་དུ་ཐོན་ཙམ་ཞིག་འདུག་བཞེངས་ཙམ་ཞིག་དགོས་ཤ་འདུག་དེ་སྐོར་ལ་ང་ཡང་ཉན་ཐོང་ཅིག་ཉེ་ཞག་གཟིགས་བུར་བུ་དག་ས་རི་ཁང་པ་ལོག་ཞིག་པོ་ཐོ་སང་ཧྱབ་ཧྱབ་ཅུ་ར་ག་རི་ཏྲེ་ལ་ཨ་ཟུག་བཏང་ཚོགས་འདུག་ཨ་དེ་ནི་མ་ན། བམ་ཆ་ཆ་ཙམ་དང་ཆ་མ་ན་འོ་དུ་ཚོགས་འདུག་ཡ། དེ་ནི་ད་སང་དག་སང་མ་འགྲུབ་སོང་ཡ་ལེ། དེ་ནི་དེའུ་ཡང་ཆུ་ཧྲོ་ཆེ་ཟིན་ནོག་ཡ་ལེ། ཆུ་ཧྲོ་ཆེ་ཆུ་མ་ན་ཕས་ཁ་ལས། འདི་གི་མ་ན་དལ་ཙོ་ནོག་དེ་ཏ་ཡི་ཡང་ཆུ་རུ་པེ་ཤ་རང་ཁ་ཅིག་ཁ་ཅིག་ཡ་ལེ། དེ་ནི་དོ་ཁ་ཅིག་ཏ་ཡི་ཕོ་ནོག་ཟེར་འདུག་དེ་ནི་ཆུ་ཡ་དེ་གི། འདི་འདྲ་སོ་ཉན་ཆ་འདི་མཇལ་འདུག་ཡ་དང་འདི། ཉི་མ་ལག་མོ་ཙ་ན་དེ་ནི་འདུག་བདེ་མོ་ཅོས་སེ་བོར་ན། འདུག་ཁ་ཏོག་ཅེ་ན་བུད་ཟེར་འདུག་ན་འཇག་ཞིག་ཡ་ལེ། ལྷུང་སྤོ་དང་ཟེར་ན་བདེ་མོ་ཅོས་སེ་མ་བོར་ན་བུད་ཅ་ནོག་ཡ་ལེ། ཡ་ད་དེ་གའི་བ་ལང་པོའང་སླེབས་དང་། ལྕགས་ཁྲེ་ཏོ་ཅོ་འདུག་མིན་ལྕགས་པོ་རང་མིན། ཡ། དེ་བི་ཤུ་བ་ལ་ད། ཡ་དེ་ནི་སང་མ་དག་ས། དེར་ཆོས་ནི་ནོག་ཧྲན་མེ་ཅན་ཧྲན་པེ་ཅན་ཡོང་ཅེ་ཧྲན་མ་ཅན་ཡ་ལེ། དེ་སོང་པ་ཚ་པི་ཁོལ་ཆུ་གུ་སོང་གན་ཊ་གཅིག་ཙོ་ཞིག་མ་ན་གན་ཊ་གཅིག་ད་ཁོལ་མེད་འགྲོ་ལ་ཙམ་ཞིག་སོང་ལ་གན་ཊ་གཅིག་ད་སོང་མ་སོང་གན་ཊ་ཆ་ཏིག་འདུག་ཡ་དེ་ནི་སྔན་མ་ཆུ་ཁ་རང་ཆུ་ཁྱོང་ཅན་པ་ཡ་ལེ་དང་དེ་འགྱིག་དམ་ཟེར་ནོག་པ་ད། ང་ཅ་ཤ་དམ་ཟེར་ཅན། དེ་ནི་ཡང་བྱང་ཐང་ཅོ་ལ་འགྱིག་དམ་ཟེར་ནོག་ཡ་ལེ། ནང་དེ་ཡིན་ན་ཁྱོང་ནོག་ཆུ་ཡ་ལེ། སྔན་མ་ཆུ་ཁ་རེ་ཡང་ཁུ་རེ་ཙེ་པན་ཁུར་ཁྱོང་ཟེར་ད་ཙེ་པོ། ད་འདག་ས་ཐོབ་ཅང་ནོག་ཙེ་པོ་ཐོབ་ནས་ཀགས་པོ། ཡ་དེ་ནི་ཡུ། སྔ་ནི་ཁང་པ་ནོག་ད་ལམ་སླེབས་པ་སང་འདུག་གི་ན་འགྱུར་བྱ་ཡོང་ན་བསམ་བསམ་རེ་ཚོར་རག་ཡ་ད་མང་པོ་ཞུ་ཡི་ཀྱང་ཅིག་མིན་ཉན་ཐོང་ཅིག་ཇུ་ལེ།